ମାଗିଥିଲି। କାଠରେ ହିଁ ଆମକୁ ରାନ୍ଧବାର୍ ପଡ଼ବା। କାଁ କରି ସାନି ନି ଏଇଟା। ନାଇଁ ଯେ। ସୋ ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome to my new vlog video. ତ ଆଜ୍ ଆଇସେ ଦେଖ, ଏଟା ମୋର୍ ଦାସେ, ମୋର୍ ଶଲା ଆସିଛନ୍, ଛୁଟି ଦେବେ ତାପନେ ପରେ। ତ ଇଆଡ଼େ ମୁଇଁ ମଠିଆ ମୁଠି ଧରିକରି ରେଡ଼ି ହେଇଗଲିନ। ବନାମୁ ମଟକା ଚିକେନ୍। ସେଟା ମୋର୍ ଭଞ୍ଜା କଟିଂ ଫଟିଂ ସବୁ କାଟି ସାରିଲେନ, ସେମାନେ ହଉଛନ୍ କଟିଂ ମାଷ୍ଟର। ତ ଚାଲ ସଭେ ମିଶିକରି ଆଜ୍ କର୍ମା ଗୁଟେ ନୂଆ ଭୁଜିଟେ, ଯେନ୍ଟା କି ହେବା ଆମର୍ ହାଣ୍ଡି ଚିକେନ୍। ତମେ ଦେଖିପାରୁଥିବ, ଏଥିନି ମୁଇଁ ଇହାଦେ ତେଲ୍ ରୁକିଦେଲି ଗିନେ, ତାପରେ ନୁନ୍, ମିର୍ଚା, ହଲ୍ଦି ସବୁ ଦେଇକରି ପୁରା ମିକ୍ସ କରିଦେମା, ପୁରା ଫସ୍ ଫାସ୍ ଫସ୍ ଫାସ୍ କରି। ଟିକେ ଜଲ୍ଦି ହରବର ଅଛେ, ଫିର୍ ଆମକୁ ମାର୍କେଟ ଯିବାର ଅଛେ। ତ ତାର୍ ଉପରେ ଚିକେନ୍ ମସଲା ଟିକେ ଗୁରେଇ କରି ଫିର୍ ମିକ୍ସ କରିଦେମା। ଯୋଉ ଦେଖମା ମୋର୍ ଦାସେ କେନ ଶୁଇଛନ୍ ଯେ। ବା ଗୋ, ମୋର୍ ଦାସର ମୋବାଇଲ୍ ଦେଖା। ପୁରା ଆମର ମୁସ୍କିଲ୍ କାମ୍ ହଉଛେ ଇ ଜିନିଷଟା, ଯେନ୍ଟା କି ମୋର୍ ଭଞ୍ଜା କରୁଛନ୍, ଜୁଏ ଫୁକବାରଟା, କେନ୍ ହେଲା ବେଲେ ଇନକା କାଠରେ ହିଁ ଆମକୁ ରାନ୍ଧବାର୍ ପଡ଼ବା। କାଁ କରବ ଇ? ମୋର୍ ପହଲିକେ କିଏ ହେନ୍ତା ରଖିଛେ ଏଟା? ଦେଖିପାରୁଥିବ, ମୋର୍ ଦାସେ କହେଲେ, ଆଜ୍ ମୁଇଁ ପାଗ ବନାମି, ଉଠ ବୋଲି କହେଲେ ଯେ ମୁଇଁ ପଲେଇ ଆଇଲି, ସାଇଡ୍ ମାରିଦେଲି। ଏଟା ମୋର୍ ଦାସେ ଇହାଦେ ପାଗ ବନଉଛନ୍। ନୁନ୍ ଦେଇଛୁ ରେ? क्या करूं फिर, जॉब छोड़ दूं? ଫାଇନାଲି ଆମର୍ ଲେସୁନ୍ ଉସୁନା ସବୁ ହେଇଗଲାନ। ଇହାଦେ ବାରି ଅଛେ ଆମର୍ ମାଂସ କି ଯେନ୍ଟା ସାନି କରି ରଖିଥିଲୁ ସେଟା ଦେବାର୍ କେ। ତ ଏଟା ମୋର୍ ଦାସେ ଏଟା କେନ୍ତା ଦେମି ବୋଲିକରି ଟିକେ ଘେ ଘେ ଭାବୁଛନ୍, ହାତେ ଦେଇଦେମି ବୋଲିକରି ଭାବୁଛନ୍ ଏଟା ହୁନ୍ଦଲା ହୁନ୍ଦଲା। ତ ଦେଖ ଯେନ୍ ପାଖ୍କେ ଯାଇକରି ତମକେ କେନ୍ତା ମାଂସ ଭରା ହଉଛେ ଯେ। ଅନ୍ କରି ସାନି ନି ଏଇଟା। ନାଇଁ ଯେ। ପତାଲି ଉପରେ ରଖା ହେଇଥିଲା। ଆଉ ଜୁଇ ଜାଲବ ନ ପୁରା। ଅଙ୍ଗରା ଅଙ୍ଗରା ଦିଏ। ଇଏ ଜାଲବ ବୋଲେ ତ ପୁଡ଼ିଯିବା। ଅଟା ଚିପିମା ବେଲେ ଚିନିଲେ। ଆରେ ନି ଯିବ। ଆରେ ନି କରୁ ଏଟା, ତୁ ଆନ୍ତା। ଭେଳା ରଖବୁ ତାକୁ। ଏଇଟା ବୋଲେ ସିଝବାରି। ଏଟାକେ ଚୁଟବୁ କେଁ? ଘାଣ୍ଟ ମାରେ, ଘାଣ୍ଟ ଦବ ଯେ। ଡୁଆ ଡୁଆ ନେଇ ରହିଯିବ ସବୁ। ତ ଫାଇନାଲି ଆମର୍ ଡିସିଜନ୍ ସରିଗଲା। ତ ଏଟା ଯାଉଛନ୍ ମୋର୍ ଦାସେ ବସେଇ, ଦେଖିପାରୁଥିବ। ଟେଢ଼ା ଟେଢ଼ା ଅଛେ, ସିଧା କର। ହେଲା? ସିଧା ହେଲା? ଟିକେ ଟିକେ ଲେକିନ୍ ଘାଟୁଥିଲେ ନି ହୋ। ହାତ୍ ଇଟା କେନ ତୁମି କା? ଆମର୍ ହେଇଗଲାନ 20 ମିନିଟ୍ ବାକି, ଦେଖି ଦେଖୁଁ କେନ୍ତା ଅଛେ ଭିତରେ ଯେ ଲଟକିଛେ କି ନି ଲଟକିବାର ବୋଲି ଯେ। ବାକି ସେଣ୍ଟ ତ ମସ୍ତ ହଉଛେ, ଆହା ହା ହା। ଓହୋ ହୋ। ତମକୁ ଦେଖଉଛେଁ ର ଟିକେ ର। କ୍ୟାମେରା ଆନ ତ ଭଞ୍ଜା, ଟିକେ ଆନ। ଦେଖ ଇଟା। କେନ୍ତା ଦିଖୁଛେ ଖାଲି ଦେଖ, ପୁରା ଲାତ୍ କେନ୍ତା ନି ଥିପି ପଡ଼ବା ବୋଲେ କହେବ। ତ ଢାବି ଦଉଁ ପୁରା 10 ମିନିଟ୍ ଲାଗି। 10 ମିନିଟ୍ ପୁରା ଉତରାମା। ଚାଲ, ଚାଲ, ଚାଲ। ଆଜ୍ଞା, ତ ମୋରେ ବୋଲେ ବସେ ତ ବନନି ଯେ। ଲେସୁନ୍ ଦିନ ଥା। ହେଁ? କାଁ ଟୋଡ଼କୁ? ମାଗିଥିଲି। ଆହା। ପୁରା ହାଡ଼ ହାଡ଼ ଅଲଗା, ଆଉ ପୁରା ମାଂସ ମାଂସ ଅଲଗା ହେଇଯାଇଛେ ପିଲେ। ପୁରା ଅଲଗା ଅଲଗା ହେଇଯିବା। ଭାଇ, ସ୍ପ୍ରାଇଟ୍ ଆନ ପିଇ ଦମା। ପୁରା ଏନାମ ଲାଗୁଛେ। ନାଇଁ, ନାଇଁ, ଦେଖ ତ। ରସୁଣ। ଦେଖୁନ ନାଇଁ। କାଣା ଗୁଟେ ଆନଲେ ଏଟା ପକା। ଆମର ଏନକେ ଯିବ ରେ ମେଲସା ଜାଗା ବୋଲେ ଜୁବଲି ମାର୍କେଟ ନି ଯିବ, କେଚକେଚା ଲାଗ୍ସି। ଖାନା ପୁରା ମସ୍ତ କାଟି କରି ଦେସି, ଦର ଦର ଦେଖିଯିବ। ମେଲସା ଜାଗା କେଜି ନି ହେଲେ ନି ପୁଛେ। ସେ ଆର ବୁଧବାର ଆନଲେ ମେଲସା ଶିକାର ନମା। ଆମର ଇନ ଡିସିଜନ୍ ହେଇଛେ ଯେ ଏଥିନ୍ ପରେ 1000 ଭ୍ୟୁ ହେଲେ ଆମର ଦାସ ଘରେ ପରେ ମେଲସା ଶିକାର ପାର୍ଟି ଦେବେ। ତ ଭିଡିଓ ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ ଟିକେ କରିଦେବ। ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା।